ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ، ܡܛܝܚ ܕܪܣܐ ܕܚܡܫܐ، ܚܕ ܐܪܒܥܐ ܐܝܬܠܢ ܡܢܝܢ̈ܐ ܫܪܝܪ̈ܐ، ܡܠܘܐܐ ܕܬܠܬܐ، ܚܕ ܘܬܪܝ ܫܩܝܠܐ ܝܠܗ، ܡܛܝܢ ܬܠܬܐ ܐܝܬܠܢ ܠܚܡܘܬܐ ܕܕܝܠܝܬܐ ܕܚܒܨܬܐ عن ܡܢܝܢ̈ܐ ܫܪܝܪ̈ܐ. ܩܕܡ ܛܘܦܣܐ ܬܠܬܐ ܓܘ ܟܬܒܐ ܦܪܫ 17 ܐܝܬܠܘܟܘܢ ܡܥܝܪܢܘܬܐ. ܗܘܢܐ ܒܐܡܪܐ ܝܬܪܢܐ ܕܝܠܝܬܐ ܕܚܒܨܬܐ ܠܡܢܝܢ̈ܐ ܫܪܝܪ̈ܐ ܕܡܒܝܢܝ، ܫܦܬ ܠܗ ܡܒܝܢܝ، ܟܬܒܬ ܒܝܠ ܟܠ ܬܪܝ ܡܢܝܢ̈ܐ ܫܪܝܪ̈ܐ ܡܢܝܢܐ ܫܪܝܪܐ ܐܚܪܢܐ. ܐܝܬܠܘܟ ܠܐ ܥܡܨܐ ܗܕܝ ܕܝܠܝܬܐ ܥܠ ܡܢܝܢܐ ܟܝܢܝܐ ܐܘ ܬܪܝܨܐ. ܝܥܢܝ ܡܘܕܝ ܡܥܢܐ ܕܐܝ ܕܝܠܝܬܐ؟ ܒܝܢ ܐܢ ܫܩܠܢ ܡܢܝܢܐ ܟܝܢܝܐ، ܐܡܪܢ ܠܘܟܘܢ ܐܝܬ ܡܢܝܢܐ ܟܝܢܝܐ ܒܝܢ ܚܕ ܘܬܪܝ؟ ܠܐ. ܡܢܝܢܐ ܟܝܢܝܐ ܐܝܬܠܢ ܣܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܘܠܐ ܫܠܡܐ. ܐܝܕܢ ܒܝܢ ܚܕ ܘܬܪܝ ܠܝܬܠܢ ܟܘ ܡܢܝܢܐ ܟܝܢܝܐ ܐܚܪܢܐ. ܗܪ ܗܕܟ ܒܝܢ ܡܢܝܢܐ ܬܪܝܨܐ، مثلا ܓܠܘܙܐ ܬܪܝ، ܓܠܘܙܐ ܬܠܬܐ. ܐܝܬ ܒܝܢܝܗܝ ܡܢܝܢܐ ܬܪܝܨܐ ܢܦܠ ܒܝܢ ܓܠܘܙܐ ܬܪܝ ܘܓܠܘܙܐ ܬܠܬܐ؟ أكيد ܠܐ. ܣܒܒ ܓܠܘܙܐ ܬܪܝ رأسا ܓܘ ܡܢܝܢܐ ܬܪܝܨܐ ܐܝܢܝ ܐܬܐ ܒܬܪ ܕܝܗ؟ ܓܠܘܙܐ ܬܠܬܐ. ܒܣ ܐܟܐ ܓܘ ܡܢܝܢܐ ܫܪܝܪܐ، ܐܡܪܢ ܡܢܝܢܐ ܫܪܝܪܐ ܐܝܢܝ ܝܠܗ؟ ܟܠܗ ܟܝܢܝܐ ܘܬܪܝܨܐ، ܒܣ ܫܒܘܩ ܡܢ ܟܝܢܝܐ ܘܬܪܝܨܐ ܠܐ ܡܨܚ ܐܝܐ ܕܝܠܝܬܐ ܕܚܒܨܬܐ ܡܦܠܚܚ ܠܗ ܓܘܗ ܕܝܗ. ܐܝܢܐ ܡܢܝܢ̈ܐ ܦܚܡܝ̈ܐ، ܡܢܝܢ̈ܐ ܥܣܪܝ̈ܐ، ܟܠܗ ܡܢܝܢ̈ܐ ܐܚܪ̈ܢܐ ܫܪܝܪ̈ܐ ܡܨܚ ܡܦܠܚܚ ܠܗ ܐܝܐ ܕܝܠܝܬܐ ܐܠܗ. ܡܘܕܝ ܝܠܗ ܐܝܐ ܕܝܠܝܬܐ؟ ܗܘܠܗ ܒܐܡܪܐ ܠܝ ܐܫܟܚ ܡܢܝܢܐ ܫܪܝܪܐ ܒܝܢ ܚܕ ܡܢܝܢܐ ܬܪܝܨܐ ܘܚܕ ܥܠ ܬܠܬܐ. طبعا ܐܘܐ ܝܠܗ ܦܚܡܝܐ ܘܟܠ ܦܚܡܝܐ ܝܠܗ ܫܪܝܪܐ. ܡܨܢ ܟܬܒܢ ܒܨܘܪܬܐ ܕܐܠܦ ܒܪܫ ܒܝܬ، ܦܪܩܢ ܡܢ ܡܢܝܢܐ ܬܪܝܨܐ، ܦܐܫ ܐܠܦ ܒܪܫ ܒܝܬ. ܘܚܕ ܡܢܝܢܐ ܬܪܝܨܐ ܬܪܝ ܥܠ ܬܠܬܐ. ܐܝܢܝ ܡܢܝܢܐ ܐܝܬ ܒܝܢܝܗܝ؟ طبعا ܡܢܝܢܐ ܠܐ ܪܒܐ، ܡܢܝܢܐ ܪܒܐ ܐܝܬ ܓܢ ܒܝܢ ܕܐܢܝ ܬܪܝ ܡܢܝܢ̈ܐ، ܠܐ ܝܠܗ ܡܐܟ ܡܢܝܢܐ ܟܝܢܝܐ ܬܪܝܨܐ، ܠܐ. ܕܘܙ ܚܙܝܬܘܢ ܠܗ ܚܕ ܡܢܝܢܐ ܬܪܝܨܐ ܘܚܕ ܥܠ ܬܠܬܐ، ܚܕ ܡܢܝܢܐ ܬܪܝܨܐ ܬܪܝ ܥܠ ܬܠܬܐ، ܐܡܪܝܬܘܢ ܠܝܬ ܡܢܝܢܐ ܒܝܢܝܗܝ. ܒܣ ܐܝܬܠܢ ܐܘܪܚܐ ܩܕ ܡܦܠܛܚ ܡܢܝܢܐ ܒܝܢܝܗܝ، ܕܐܬܬ ܐܢܝ ܬܪܝ ܡܢܝܢ̈ܐ ܓܡܥܬ ܠܗܝ، ܦܠܓܬ ܠܗܝ ܥܠ ܬܪܝ. ܡܘ ܐܡܪܢ؟ ܐܢܝ ܬܪܝ ܡܢܝܢ̈ܐ ܦܝܫܝ ܡܓܘܡܥܐ، ܦܘܠܓܐ ܥܠ ܬܪܝ. ܦܐ ܕܐܬܚ ܫܪܚ ܠܗ، ܦܐ ܐܝܐ ܩܪܝ ܠܗ ܕܝܠܝܬܐ ܕܚܒܨܬܐ. ܚܕ ܡܢܝܢܐ ܬܪܝܨܐ ܘܚܕ ܥܠ ܬܠܬܐ، ܓܡܥܚ ܠܗ ܝܬܝܪ، ܚܕ ܡܢܝܢܐ ܬܪܝܨܐ ܘܬܪܝ ܥܠ ܬܠܬܐ، ܘܦܠܓܚ ܠܗ ܥܠ ܬܪܝ. ܕܐܟܝ ܡܓܡܥܚ ܬܘܪ̈ܐ؟ ܩܕܡܝܐ ܦܪܩܚ ܡܢ ܡܢܝܢܐ ܬܪܝܨܐ، ܬܠܬܐ ܒܝܬ ܚܕ ܬܠܬܐ، ܝܬܝܪ ܚܕ ܐܪܒܥܐ ܥܠ ܬܠܬܐ. ܬܠܬܐ ܒܝܬ ܚܕ ܬܠܬܐ، ܝܬܝܪ ܬܪܝ ܚܡܫܐ ܥܠ ܬܠܬܐ، ܦܠܓ ܬܪܝ. ܓܘ ܟܘܢܫܐ ܘܒܘܨܪܐ ܕܬܘܪ̈ܐ ܓܪܓ ܬܚܬܝܐ ܡܘ ܗܘܝ؟ ܡܚܘܝܕܐ. ܐܢ ܗܘܝ ܡܚܘܝܕܐ، ܟܐ ܚܡܚ ܬܚܬܝܐ، ܟܢܫ ܘܡܒܨܪ ܥܠܝ ܠܦܘܬ ܡܘ ܐܝܬܠܘܟ ܟܘܢܫܐ ܘܒܘܨܪܐ. ܬܠܬܐ ܝܬܝܪ ܚܡܫܐ ܐܝܬܠܘܟ ܬܫܥܐ، ܦܠܓ ܬܪܝ. ܐܟܐ ܐܝܬܠܢ ܩܕܡܬܐ، ܬܫܥܐ ܦܠܓ ܬܠܬܐ ܝܠܗ ܬܠܬܐ ܥܠ ܬܠܬܐ، ܚܕ ܥܠ ܬܠܬܐ ܬܠܬܐ، ܬܫܥܐ ܟܡܐ ܬܠܬ̈ܐ ܐܝܒܗ؟ ܬܠܬܐ. ܐܝܕܢ ܬܠܬܐ ܦܠܓ ܬܪܝ، ܡܨܢ ܟܬܒܢ ܬܠܬܐ ܥܠ ܬܪܝ، ܘܬܠܬܐ ܟܡܐ ܬܪ̈ܝܬܐ ܐܝܒܗ؟ ܚܕ، ܘܙܝܕ ܠܘܟ ܚܕ ܡܬܬ ܠܗ ܓܘ ܥܠܝܐ ܥܠ ܬܪܝ. ܬܠܬܐ ܟܡܐ ܬܪ̈ܝܬܐ ܐܝܒܗ؟ ܚܕ، ܚܕ ܦܐܫ ܡܢܝܢܐ ܬܪܝܨܐ. ܟܡܐ ܙܝܕ ܠܗ؟ ܐܘ ܕܙܝܕ ܠܗ ܡܬܬ ܠܗ ܓܘ ܥܠܝܐ. ܬܚܬܝܐ ܗܪ ܬܪܝ ܬܗܘܐ. ܐܢ ܠܐ ܝܕܥܬ، ܦܠܓ ܠܗ ܦܠܓܬܐ ܝܪܝܟܬܐ، ܬܠܬܐ ܦܠܓ ܬܪܝ. ܬܠܬܐ ܟܡܐ ܬܪܝ ܝܠܗ؟ ܚܕ، ܚܕ ܒܬܪܝ ܬܪܝ، ܟܡܐ ܙܝܕ ܠܘܟ؟ ܚܕ. ܐܘܐ ܝܠܗ ܡܢܝܢܐ ܬܪܝܨܐ، ܦܠܛܐ ܕܦܠܓܬܐ، ܐܘ ܕܙܝܕ ܐܘܐ ܝܠܗ ܥܠܝܐ. ܐܘ ܕܦܠܓܚ ܐܠܗ ܕܝܗ ܬܚܬܝܐ ܗܪ ܬܪܝ ܬܗܘܐ. ܐܢ ܡܕܥܪܬ ܠܗ ܬܪܝ ܒܝܬ ܚܕ ܬܪܝ ܝܬܝܪ ܚܕ، ܦܠܛܬ ܗܪ ܬܠܬܐ ܥܠ ܬܪܝ. ܐܝܕܢ ܐܝܢܝ ܡܢܝܢܐ ܫܪܝܪܐ ܢܦܠ ܒܝܢ ܕܐܢܝ ܬܪܝ ܡܢܝܢ̈ܐ؟ ܝܠܗ ܚܕ ܘܦܠܓܐ. ܐܢ ܐܬܚ ܪܫܡܚ ܠܗ ܥܠ ܚܛܐ ܕܡܢܝܢ̈ܐ، ܪܫܡܚ ܠܗ ܥܠ ܚܛܐ ܕܡܢܝܢ̈ܐ ܡܐܟ ܕܪܣܝܡ ܠܘܟ ܓܘ ܟܬܒܐ، ܐܝܬܠܘܟ ܟܬܝܒܐ ܚܕ ܐܠܐ ܚܕ، ܐܟܐ، ܬܪܝ، ܚܕ ܘܦܠܓܐ، ܢܦܠܐ بالضبط ܐܝܟܐ؟ ܒܦܠܓܐ ܒܝܢ ܚܕ ܘܬܪܝ، ܚܕ ܘܦܠܓܐ. ܐܢܐ ܡܢܝܢ̈ܐ ܟܐ ܝܠܗ؟ ܡܕܡ ܬܚܬܝܐ ܕܝܗ ܬܠܬܐ ܝܠܗ، ܦܐ ܒܝܢ ܚܕ ܘܬܪܝ لازم ܦܠܓܚ ܠܗ ܬܠܬܐ ܣܗܡܐ. ܡܘܪ ܐܝܐ ܚܕ ܝܠܗ ܚܕ ܡܢܝܢܐ ܬܪܝܨܐ ܘܚܕ ܥܠ ܬܠܬܐ، ܐܝܐ ܬܪܝ ܝܠܗ ܚܕ ܡܢܝܢܐ ܬܪܝܨܐ ܘܬܪܝ ܥܠ ܬܠܬܐ، ܚܕ ܘܬܠܬܐ ܥܠ ܬܠܬܐ ܦܝܫܐ ܠܘܟ ܬܠܬܐ ܥܠ ܬܠܬܐ ܚܕ، ܘܐܝܬܠܘܟ ܚܕ ܡܢܝܢܐ ܬܪܝܨܐ ܦܝܫܐ ܠܘܟ ܬܪܝ. ܦܐ ܐܢܐ ܝܠܗ ܡܢܝܢ̈ܐ ܕܐܝܬܠܢ ܗܘܝ ܠܗ، ܐܝܢܝ ܡܢܝܢܐ ܢܦܠ ܒܝܢܝܗܝ ܫܪܝܪܐ؟ ܝܠܗ ܚܕ ܘܦܠܓܐ. طبعا ܐܝܬܠܘܟ ܓܘ ܟܬܒܐ ܕܣܘܪܬ ܐܟܐ ܓܠܛܐ ܝܠܗ. ܐܟܐ ܝܠܗ ܚܕ ܡܢܝܢܐ ܬܪܝܨܐ ܘܬܪܝ ܥܠ ܬܠܬܐ. ܡܨܬ ܡܕܪܣܬ ܠܗ. ܕܐܬܚ ܠܕܘܪܫܐ، ܗܘ ܒܐܡܪܐ ܐܫܟܚ ܡܢܝܢܐ ܫܪܝܪܐ ܒܝܢ ܟܠ ܬܪܝ ܡܢܝܢ̈ܐ. ܗܘܝ ܗܘܐ ܠܢ ܐܢܐ ܬܪܝ ܡܢܝܢ̈ܐ، ܒܥܝ ܡܚܙܚ ܠܗ ܡܢܝܢܐ ܫܪܝܪܐ ܒܝܢܬܝܗܝ. ܐܡܪܢ ܡܐ ܒܥܒܕܚ؟ ܓܡܥܚ ܠܗܝ، ܦܠܓܚ ܠܗܝ ܥܠ ܬܪܝ. ܬܠܬܐ ܘܚܕ ܥܠ ܬܡܢܝܐ، ܝܬܝܪ ܬܠܬܐ ܡܢܝܢܐ ܬܪܥܣܪ، ܬܪܝ ܥܠ ܬܡܢܝܐ، ܟܠܗ ܦܠܓ ܬܪܝ. ܕܪܬ ܠܗ ܓܘ ܩܫܬܐ ܟܘܢܫܐ، ܓܡܥܬ ܩܕܡܝܐ بعدين ܦܠܓܬ. ܕܐܬܚ ܐܕܝܐ ܦܪܩܚ ܡܢ ܡܢܝܢܐ ܬܪܥܣܪ، ܐܝܬܠܘܟ ܬܠܬܐ ܒܝܬ ܦܚܠܬܐ، ܬܠܬܐ ܒܝܬ ܬܡܢܝܐ ܝܠܗ 24 ܘܚܕ، 25 ܥܠ ܬܡܢܝܐ، ܝܬܝܪ ܬܡܢܝܐ ܒܝܬ ܬܠܬܐ ܗܪ ܝܠܗ 24 ܘܬܪܝ ܝܠܗ 26 ܥܠ ܬܡܢܝܐ، ܟܠܗ ܦܠܓ ܬܪܝ. ܐܘ ܡܨܝܬܘܢ ܚܕ ܪܫܐ، ܬܠܬܐ ܘܬܠܬܐ ܐܫܬܐ، ܡܢܝܢܐ ܬܪܥܣܪ، ܘܚܕ ܘܬܪܝ ܬܠܬܐ ܥܠ ܬܡܢܝܐ، ܐܦ ܐܝܐ ܒܪܝܐ. ܕܐܬܚ ܡܓܡܥܚ ܠܗܝ، ܬܚܬܝܐ ܚܡܚ ܠܗ ܣܒܒ ܚܘܝܕܐ ܝܠܗ، 25 ܝܬܝܪ 26 ܝܠܗ 51، ܦܠܓ ܬܪܝ. ܓܘ ܦܠܓܬܐ ܕܬܪܝ ܡܘܕܝ ܥܒܕܚ؟ ܦܠܚܝ ܩܠܒܐ ܠܒܝܬ، ܡܢܝܢܐ ܬܪܝܢܐ ܩܠܒ ܝܠܗ ܬܪܝ ܥܠ ܚܕ، ܦܐܫ ܚܕ ܥܠ ܬܪܝ. ܦܐ ܕܐܬܚ ܥܦܦܚ ܠܗ ܣܒܒ ܠܝܬ ܠܢ ܓܕܡܬܐ، ܐܢ ܐܝܬ ܗܘܐ ܓܕܡܬܐ ܓܕܡܬ ܗܘܐ ܥܠܝܐ ܡܢ ܬܚܬܝܐ، ܦܐ ܦܝܫܐ 51، ܬܡܢܝܐ ܒܬܪܝ 16، ܘܐܝܐ ܕܐܡܪܚ 51 ܟܡܐ 16 ܐܝܒܗ، ܐܢ ܐܬܬ ܦܠܓܬ ܠܗ ܦܠܓܬܐ ܝܪܝܟܬܐ، ܟܡܐ 16 ܐܝܒܗ 51؟ ܐܝܒܗ ܬܠܬܐ. ܐܢ ܡܚܚ ܬܠܬܐ ܒܝܬ 16، ܡܚܝ ܠܗ ܠܚܕ ܓܘܬܐ. ܬܠܬܐ ܒܝܬ ܐܫܬܐ 18، ܚܕ ܒܐܝܕܐ، ܬܠܬܐ ܒܝܬ ܚܕ ܬܠܬܐ ܘܚܕ ܐܪܒܥܐ. 48، ܟܡܐ ܐܚܪܢܐ ܡܢܝܢܐ ܒܥܝܐ ܠܘܟ ܕܦܝܫܐ 51؟ ܝܠܗ ܬܠܬܐ. واضح؟ ܐܘ ܦܠܓܬ ܠܗ ܡܐܟ ܕܐܡܝܪܝ ܐܠܘܟܘܢ ܦܠܓܬܐ ܝܪܝܟܬܐ، ܐܘ ܕܦܠܛ ܓܘ ܦܠܛܐ ܝܠܗ ܡܢܝܢܐ 12 ܬܠܬܐ، ܐܘ ܕܙܝܕ ܠܘܟ ܝܠܗ ܥܠܝܐ، ܬܚܬܝܐ ܗܪ ܝܠܗ 16. ܦܐ ܐܘܐ ܡܢܝܢܐ ܢܦܠ ܒܝܢ ܕܐܢܐ ܬܪܝ ܡܢܝܢ̈ܐ ܫܪܝܪ̈ܐ. ܕܐܬܚ ܠܚܕ ܥܠ ܬܡܢܝܐ ܘܚܕ ܥܠ ܐܪܒܥܐ. ܫܪܝܬܐ، ܟܢܫܚ ܠܗ ܚܕ ܥܠ ܬܡܢܝܐ، ܦܠܓܚ ܠܗ ܥܠ ܬܪܝ. ܐܟܐ ܗܠ ܕܝܬ ܫܩܠܢ ܛܘܦܣܐ ܘܐܘܐ ܕܘܪܫܐ ܟܠܗ ܬܚܬܝܐ ܕܝܗ ܗܢ ܫܘܝܐ ܝܗܘܐ. ܚܘܝܕܐ، ܐܟܐ ܠܐ ܝܠܗ ܡܚܘܝܕܐ. ܕܐܟܝ ܡܚܝܕܚ ܠܗ ܬܚܬܝܐ ܬܘܪܐ؟ ܦܠܛܚ ܥܦܝܦܐ، ܡܫܘܬܦܐ، ܙܥܘܪܐ، ܒܝܢ ܬܡܢܝܐ ܘܐܪܒܥܐ. ܕܐܟܝ ܡܦܠܛܚ ܠܗ ܥܦܝܦܐ ܡܫܘܬܦܐ ܙܥܘܪܐ ܒܝܢ ܐܪܒܥܐ ܘܬܡܢܝܐ؟ ܫܪܚ ܠܗ ܫܪܝܬܐ ܥܡܘܕܝܬܐ، ܐܪܒܥܐ ܘܬܡܢܝܐ، ܬܪܬܢܝ ܬܚܬܝܐ. ܒܦܠܓܬܐ ܥܠ ܡܢܝܢ̈ܐ ܩܕܡܝ̈ܐ، ܐܡܝܪܢ ܐܝܢܝ ܝܠܗ ܡܢܝܢ̈ܐ ܩܕܡܝ̈ܐ؟ ܬܪܝ، ܬܠܬܐ، ܚܡܫܐ، ܫܒܥܐ، 11، 13، 17، 19، 23، ܠܐ ܫܠܡܐ. ܓܘ ܥܦܝܦܐ ܠܐ ܝܠܗ ܫܪܛ ܬܪܘܝ ܩܒܠܝ ܦܠܓܬܐ ܥܠ ܚܕ ܡܢܝܢܐ ܩܕܡܝܐ. ܐܘ ܕܠܐ ܩܒܠ ܨܠܐ. ܒܣ ܐܢ ܗܘܬ ܡܦܠܘܛܐ ܥܒܘܕܐ، ܠܐ، ܫܪܛ ܝܠܗ لازم ܬܪܬܢܝ ܩܒܠܝ ܦܠܓܬܐ ܥܠ ܡܢܝܢܐ ܩܕܡܝܐ. ܐܢ ܠܐ ܩܒܠܝ، ܟܐ ܦܝܫܐ ܫܪܝܬܐ ܫܘܠܡܝܬܐ. ܓܘ ܥܦܝܦܐ ܠܐ، ܐܢ ܠܐ ܩܒܠ ܨܠܐ. ܦܐ ܐܟܐ ܬܪܬܢܝ ܩܒܠܝ ܥܠ ܬܪܝ ܡܢܝܢܐ ܩܕܡܝܐ. ܐܪܒܥܐ ܦܠܓ ܬܪܝ ܬܪܝ، ܬܡܢܝܐ ܦܠܓ ܬܪܝ ܐܪܒܥܐ. ܬܪܝ ܚܕܐ ܓܗܐ ܐܚܪܬܐ ܩܒܠܝ ܥܠ ܡܢܝܢܐ ܩܕܡܝܐ ܬܪܝ، ܬܪܝ ܦܠܓ ܬܪܝ ܚܕ، ܐܪܒܥܐ ܦܠܓ ܬܪܝ ܬܪܝ. ܙܐܝܕ ܐܘ ܦܪܩ ܠܗ. ܗܪ ܦܝܫ ܠܗ ܚܕ ܦܪܩ ܠܗ. ܚܕ ܒܨܠܐ، ܠܐ ܩܒܠ ܦܠܓܬܐ ܥܠ ܐܘܦ ܚܕ ܡܢܝܢܐ. ܬܪܝ ܐܕܝܐ ܥܠ ܕܐܢܝ ܡܢܝܢܐ ܩܕܡܝܐ ܩܒܠܐ ܥܠ ܬܪܝ، ܬܪܝ ܦܠܓ ܬܪܝ ܚܕ، ܦܐ ܦܪܩ ܠܗ. ܐܝܡܢ ܦܝܫܐ ܫܘܠܡܝܬܐ ܐܝܐ ܫܪܝܬܐ ܥܡܘܕܝܬܐ ܕܥܦܝܦܐ؟ ܗܠ ܐܝܓܗ ܕܦܝܫܐ ܚܕ ܒܚܕ. ܐܝܕܢ ܟܡܐ ܝܠܗ ܥܦܝܦܐ ܒܝܢ ܬܡܢܝܐ ܘܐܪܒܥܐ؟ ܕܐܬܬ ܐܢܐ ܡܥܦܦܬ ܠܗ. ܬܪܝ ܒܬܪܝ ܐܪܒܥܐ، ܐܪܒܥܐ ܒܬܪܝ ܬܡܢܝܐ. ܐܝܕܢ ܥܦܝܦܐ ܝܠܗ ܬܡܢܝܐ، لازم ܬܚܬܝܐ ܦܝܫܝ ܬܡܢܝܐ. ܐܘ ܗܪ ܬܡܢܝܐ ܝܠܗ ܒܫܒܩܬ ܠܗ. ܝܬܝܪ ܚܕ ܥܠ ܐܪܒܥܐ. ܐܘܐ ܬܚܬܝܐ ܐܪܒܥܐ، ܕܐܟܝ ܥܒܕܬ ܠܗ ܬܡܢܝܐ؟ ܡܚܚ ܠܗ ܬܚܬܝܐ ܒܬܪܝ. مادام ܬܚܬܝܐ ܡܚܐ ܠܘܟ ܒܬܪܝ، ܐܦ ܥܠܝܐ ܡܚܬ ܠܗ ܒܬܪܝ. ܘܕܐܬܬ ܩܫܬܐ ܕܝܘܟ ܡܨܠܬ ܠܗ ܘܦܠܓ ܬܪܝ. ܚܕ ܥܠ ܬܡܢܝܐ، ܝܬܝܪ ܚܕ ܒܬܪܝ ܬܪܝ، ܥܠܝܐ ܒܬ ܥܠܝܐ، ܬܚܬܝܐ ܒܬ ܬܚܬܝܐ، ܘܐܪܒܥܐ ܒܬܪܝ ܬܡܢܝܐ. ܡܚܘܝܕ ܠܗ ܬܚܬܝܐ، ܠܐ ܡܚܘܝܕ ܠܗ؟ ܡܚܘܝܕ ܠܗ. ܚܡܚ ܬܚܬܝܐ ܥܠܝܐ، ܝܬܝܪ ܥܠܝܐ ܬܠܬܐ ܥܠ ܬܡܢܝܐ ܦܠܓ ܬܪܝ. ܕܝܐ ܡܘ ܐܡܝܪܢ؟ ܡܢܝܢܐ ܩܕܡܝܐ ܓܘ ܦܠܓܬܐ ܕܬܘܪܝ ܨܠܐ، ܦܠܚܝ ܦܝܫܐ ܒܝܬ، ܡܢܝܢܐ ܬܪܝܢܐ ܩܠܒ ܦܐܫ ܚܕ ܥܠ ܬܪܝ. ܐܝܬܠܢ ܓܕܡܬܐ ܒܝܢ ܥܠܝܐ ܘܬܚܬܝܐ ܓܘ ܥܘܦܦܐ؟ ܠܝܬ ܠܝ. ܦܐ ܕܐܬܚ ܡܚܚ ܬܠܬܐ ܒܝܬ ܚܕ ܬܠܬܐ، ܬܡܢܝܐ ܒܝܬ ܬܪܝ ܝܠܗ 16. ܦܐ ܬܠܬܐ ܥܠ 16 ܝܠܗ ܗܘ ܡܢܝܢܐ ܫܪܝܪܐ ܕܢܦܠ ܒܝܢ ܚܕ ܥܠ ܬܡܢܝܐ ܘܚܕ ܥܠ ܐܪܒܥܐ. ܦܪܩ ܠܢܝ ܡܢ ܕܐܘܐ. ܡܠܘܐܐ، ܕܐܬܚ ܡܠܘܐܐ ܐܚܪܢܐ، ܐܝܬܠܢ ܦܪܫܢܝܬܐ. ܗܐ ܚܡܫܐ. ܗܐ ܚܡܫܐ. طبعا ܩܪܝܐ ܒإنجليزي inequalities. ܕܐܬܚ ܐܘ موضوع ܩܕܡܝܐ، ܐܝܬܠܢ ܫܪܝܬܐ، ܦܪܫܢܝܬܐ، ܒܟܢܫܬܐ ܘܒܘܨܪܐ، ܦܪܕ 22. ܐܝܬܠܢ ܛܘܦܣܐ. زين. ܐܝܬܠܢ ܡܝܕܥܬܐ ܕܦܪܫܢܝܬܐ، ܩܡ ܛܘܪܚ ܛܘܦܣܐ. ܪܝܙܐ ܕܐܪܒܥܐ ܩܡ ܛܘܦܣܐ، ܗܘܠܗ ܡܠܘܟ ܕܡܝܐ ܫܪܝܬܐ ܕܦܪܫܢܝܬܐ، ܫܪܝܬܐ ܕܬܘܩܠܝܬܐ. ܬܘܩܠܝܬܐ ܡܘܕܝ ܝܗܘܐ؟ ܬܘܩܠܝܬܐ ܚܒܫܐ ܥܠ ܡܢܝܢ̈ܐ، ܥܡܠܝܬ̈ܐ، ܡܫܚܠܦܢ̈ܐ، ܘܟܡܐ ܨܘܒ̈ܐ ܝܗܒܐ ܠܢ ܓܘ ܬܘܩܠܬܐ؟ ܬܪܝ ܨܘܒ̈ܐ، ܝܡܝܢܐ ܘܣܡܠܐ. ܡܘ ܦܪܫ ܒܝܢܝܗܝ؟ ܪܡܙܐ ܕܫܘܐ. ܓܘ ܬܘܩܠܝܬܐ ܡܘ ܝܢܦܠܛܚ؟ ܝܢܦܠܛܚ ܫܘܝܘܬܐ ܕܓܢܝܙܐ. ܓܢܝܙܐ ܝܥܢܝ ܐܝܢܝ؟ ܝܥܢܝ ܣܡܟܐ، ܨܕܐ، ܝܠܗ ܡܫܚܠܦܢ̈ܐ ܩܪܚ ܠܗ. نفس ܡܢܕܝ ܓܘ ܦܪܫܢܝܬܐ ܒܥܒܕܚ. ܦܪܫܢܬܐ ܝܠܗ ܬܪܝ ܨܘܒ̈ܐ. ܚܙܝܬܘ ܐܘܐ ܩܪܝ ܠܗ ܨܘܒܐ ܝܡܝܢܐ، ܐܘܐ ܝܠܗ ܨܘܒܐ ܕܣܡܠܐ. ܡܐܝܟܐ ܝܕܥ ܠܝ؟ ܡܘ ܦܪܫ ܒܝܢ ܝܡܝܢܐ ܘܣܡܠܐ؟ ܠܐ ܝܠܗ ܡܐܟ ܬܘܩܠܬܐ، ܦܪܫ ܪܡܙܐ. ܪܡܙܐ ܕܡܘ؟ ܐܘܐ ܝܠܗ ܙܥܘܪ. ܒܪܝܐ ܦܪܫ ܒܝܢܝܗܝ ܪܡܙܐ ܙܥܘܪ. ܒܪܝܐ ܦܪܫ ܒܝܢܝܗܝ ܪܡܙܐ ܕܪܒ. ܝܢ ܒܪܝܐ ܦܪܫ ܒܝܢ ܝܡܝܢܐ ܘܣܡܠܐ ܙܥܘܪ، ܩܪܝ ܠܗ ܐܘ ܫܘܐ. ܒܪܝܐ ܦܪܫ ܒܝܢܝܗܝ ܪܒ ܐܘ ܫܘܐ. ܐܪܒܥܐ ܪܡܙ̈ܐ ܐܝܬܠܢ ܩܡ ܕܦܪܫܢܝܬܐ. ܦܪܫ ܒܝܢ ܝܡܝܢܐ ܘܣܡܠܐ. ܡܘܕܝ ܡܥܢܝܐ ܫܪܝ ܠܗ ܦܪܫܢܬܐ؟ ܝܥܢܝ ܡܦܠܛ ܠܝ ܫܘܝܘܬܐ ܕܣܡܟܬ. ܡܘ ܡܢܝܢܐ؟ ܡܬܬ ܠܗ ܫܘܦ ܣܡܟܬ، ܡܓܡܬ ܠܗ ܡܢ 9، ܝܡܝܢܐ ܦܠܛ ܒܙܘܪܐ ܡܢ 15 لازم. طبعا ܠܐ ܦܠܛ ܠܘܟ ܚܕ ܡܢܝܢܐ ܐܟܐ، ܦܠܛܝ ܠܘܟ ܪܒܐ ܡܢܝܢ̈ܐ، ܒܣ ܓܘ ܬܘܩܠܬܐ ܦܠܛ ܚܕ ܡܢܝܢܐ. ܓܘ ܦܪܫܢܝܬܐ ܦܠܛܝ ܠܘܟ ܪܒܐ ܡܢܝܢ̈ܐ ܫܪܝܬܐ. ܦܐ ܐܢ ܡܢܝܢ̈ܐ ܠܐ ܡܨܚ ܐܡܪܚ ܠܗ ܟܠܗ، ܦܐ ܝܡܛܦܨܢܚ ܠܗ ܐܝܟܐ؟ ܥܠ ܚܛܐ ܕܡܢܝܢ̈ܐ. ܐܢ ܐܬܚ ܠܐܘܐ ܛܘܦܣܐ، ܐܝܬܠܝ ܣܡܟܬ ܝܬܪ 9 ܙܥܘܪ ܡܢ 15. ܕܐܟܝ ܫܪܚ ܠܗ؟ لازم ܐܘܐ ܓܢܝܙܐ، ܐܝܐ ܡܫܚܠܦܢܐ ܦܐܫ ܒܚܘܕ ܕܝܗ ܓܘ ܨܘܒܐ ܕܝܡܝܢܐ. ܐܡܪܢ ܐܘܐ ܝܡܝܢܐ ܝܠܗ، ܠܐ؟ ܐܘ ܕܝܠܗ ܩܡ ܪܡܙܐ ܕܙܥܘܪ، ܝܡܝܢܐ. ܕܐܟܝ ܥܒܕܢ ܒܚܘܕ ܕܝܗ؟ لازم ܦܪܩܢ ܡܢ 9. ܚܝܪܢ ܒܝܢ ܡܫܚܠܦܢܐ ܘܡܢܝܢܐ، ܐܢ ܐܝܬ ܓܢ ܝܬܪ، ܐܬܝ ܡܘ ܡܦܠܚܬ ܗܦܟܐ ܕܝܬܪ؟ ܡܒܨܪ، ܡܒܨܪܬ. ܡܒܨܪܬ ܟܡܐ ܡܢ ܝܡܝܢܐ؟ ܡܒܨܪܚ ܐܘ ܡܢܝܢܐ ܕܝܠܗ ܟܣ ܣܡܟܬ، 9. ܡܘܒܨܪܘܟ ܡܢ ܨܘܒܐ ܕܝܡܝܢܐ 9، ܡܘ ܥܒܕ ܠܘܟ ܓܘ ܝܡܝܢܐ؟ ܐܦ ܓܘ ܣܡܠܐ. ܣܡܠܐ ܐܡܪܢ ܐܝܢܝ ܝܠܗ؟ ܐܡܪܢ ܐܘܐ ܝܡܝܢܐ ܝܠܗ، ܐܘܐ ܣܡܠܐ ܝܠܗ 15. ܕܐܬܬ ܐܦ ܡܢ ܨܘܒܐ ܕܣܡܠܐ ܡܒܨܪܬ نفس ܕܡܢܝܢܐ. ܠܐ ܒܟܝܦܢ ܡܒܨܪܚ، ܡܒܨܪܚ ܓܘ ܝܡܝܢܐ 9، ܐܦ ܓܘ ܣܡܠܐ ܡܒܨܪܢ 9. ܣܡܟܬ ܒܨܠܝܐ، ܚܕ ܣܝܘܡܐ ܚܕ ܓܠܘܙܐ، ܘܡܢܝܢܐ ܝܬܐ، رأساً ܡܘ ܦܝܫܝ؟ ܣܝܦܪ. ܐܢ ܗܘܐ ܠܘܟ ܡܢܝܢܐ ܝܬܐ، ܚܕ ܣܝܘܡܐ ܚܕ ܓܠܘܙܐ، ܡܘ ܦܠܛܐ؟ ܦܠܛܐ ܣܝܦܪ. إذن ܦܪܩ ܠܢ ܡܢ 9. ܡܨܠܢ ܪܡܙܐ ܕܙܥܘܪ، 15 ܒܨܪ 9 ܝܠܗ 6. ܦܐ ܐܝܐ ܝܠܗ ܫܪܝܬܐ ܕܠܕܐܝܐ ܦܪܫܢܬܐ. ܐܢ ܗܘܐ ܓܘ ܚܕ ܨܘܒܐ ܦܪܫܢܬܐ ܡܫܚܠܦܢܐ ܝܬܪ ܡܢܝܢܐ، ܩܕ ܦܪܩܬ ܡܢ ܕܗܘ ܡܢܝܢܐ، ܡܒܨܪ ܗܘ ܡܢܝܢܐ ܡܢ ܬܪܘܝ ܨܘܒ̈ܐ ܕܦܪܫܢܬܐ. ܦܠܛܐ ܠܘܟ ܫܘܝܬܐ ܕܣܡܟܬ. زين، ܐܝܢܝ ܡܢܝܢܐ ܒܙܘܪܐ ܡܢ 6؟ ܐܝܬܠܘܟ 5، 4، 3، 2، 1، ܣܝܦܪ، ܓܠܘܙܐ 1، ܓܠܘܙܐ 2، ܠܐ ܫܠܡܐ ܡܢ ܡܢܝܢ̈ܐ. ܡܨܝܢ ܟܬܒܢ ܠܗ ܟܠܗ؟ ܠܐ. ܐܝܟܐ ܡܛܦܨܢܚ ܠܗ؟ ܥܠ ܚܛܐ ܕܡܢܝܢ̈ܐ. ܕܐܬܬ ܐܬܝ ܣܢܝܩܬ ܠ6، ܡܬܬ ܠܗ ܒܦܠܓܐ. ܠܐ ܓܘܬܐ ܣܝܘܡܐ ܗܘܝ، ܠܐ ܓܘܬܐ ܓܠܘܙܐ. ܡܘܕܝ ܡܥܢܝܐ ܣܝܘܡܝ؟ ܝܥܢܝ ܟܡܐ ܕܐܙܠ ܝܡܝܢܐ ܡܢܝܢܐ ܦܐܫ ܒܘܫ ܓܘܪܐ. ܝܥܢܝ ܐܟܐ ܐܝܬܠܘܟ ܫܒܥܐ، ܬܡܢܝܐ، ܬܫܥܐ. ܠܣܡܠܐ ܒܘܫ ܙܥܘܪ̈ܐ، ܚܡܫܐ، ܐܪܒܥܐ، ܬܠܬܐ، ܬܪܝ، ܚܕ، ܣܝܦܪ، ܓܠܘܙܐ ܚܕ، ܓܠܘܙܐ ܬܪܝ ܘܠܐ ܫܠܡܐ. ܐܟܐ ܐܢ ܐܝܬܠܘܟ ܪܡܙܐ ܙܥܘܪ ܠܝܬ ܫܘܐ ܡܢ ܕܝܗ، ܡܬܬ ܒܣ ܚܘܕܪܐ ܒܘܫ ܐܫܬܐ. ܠܐ ܡܠܬ ܠܗ ܚܘܕܪܐ. ܝܥܢܝ ܐܫܬܐ ܠܐ ܒܪܝܐ ܡܬܬ ܠܗ ܫܘܦܐ ܕܣܡܟܬ. ܣܡܟܬ، ܐܘܐ ܐܡܝܪܢ ܪܡܙܐ ܙܥܘܪ ܝܠܗ. ܣܡܟܬ ܒܘܫ ܙܥܘܪܬܐ ܡܢ ܐܫܬܐ. ܒܘܫ ܙܥܘܪܐ ܡܢ ܐܫܬܐ ܐܝܢܝ ܓܘܬܐ ܒܨܠܬ؟ ܠܣܡܠܐ ܐܡܝܪܢ ܒܘܫ ܙܥܘܪܐ. ܦܐ ܐܝܐ ܝܠܗ ܟܢܘܫܬܐ ܫܪܝܐ. ܝܥܢܝ ܐܝܢܝ ܡܢܝܢܐ ܡܬܢܐ ܫܘܦ ܣܡܟܬ ܓܘ ܦܪܫܢܬܐ ܦܠܛܐ ܠܝ ܬܪܝܨܬܐ؟ ܡܬܘ ܚܡܫܐ. ܚܡܫܐ ܝܬܝܪ ܬܫܥܐ، 14. ܠܐ ܝܠܗ ܒܘܫ ܙܥܘܪܬܐ ܡܢ 15؟ ܝܐ. ܡܬܘ ܐܪܒܥܐ ܫܘܦ ܣܡܟܬ ܓܘ ܦܪܫܢܬܐ، ܐܪܒܥܐ ܝܬܝܪ ܬܫܥܐ، 13. ܠܐ ܝܠܗ ܒܘܫ ܙܥܘܪܬܐ ܡܢ 15؟ ܝܐ. ܒܣ ܐܢ ܡܬܒ ܠܢ ܐܫܬܐ، ܐܫܬܐ ܠܐ ܥܒܪܐ ܓܘ ܟܢܘܫܬܐ ܫܪܝܐ. ܝܥܢܝ ܫܘܦ ܣܡܟܬ ܠܐ ܡܨܬ ܡܬܬ ܐܫܬܐ. ܕܝܡ ܡܚܙܢܘܟ ܬܠܐ ܡܘ. ܐܫܬܐ ܡܬܒ ܠܗ ܫܘܦ ܣܡܟܬ. ܐܫܬܐ ܝܬܝܪ ܬܫܥܐ، 15. 15 ܒܘܫ ܙܥܘܪܬܐ ܡܢ 15؟ ܦܘܕܐ ܝܠܗ ܗܘ ܡܢܕܝ. ܐܝܕܢ ܡܬܬ ܐܢ ܡܢܝܢܐ ܕܫܒܩܝ ܦܪܫܢܬܐ ܗܘܝܐ ܬܪܝܨܬܐ. ܐܝܕܢ ܐܝܢܝ ܝܠܗ ܐܢ ܡܢܝܢܐ ܕܡܬܬ ܠܗ ܫܘܦ ܣܡܟܬ ܦܪܫܢܬܐ ܗܘܝܐ ܬܪܝܨܬܐ؟ ܚܡܫܐ، ܐܪܒܥܐ، ܬܠܬܐ، ܬܪܝ، ܚܕ، ܣܝܦܪ، ܓܠܘܙܐ ܚܕ، ܓܠܘܙܐ ܬܪܝ، ܟܠܗ ܦܠܛܝ ܠܘܟ ܝܡܝܢܐ ܒܘܫ ܙܥܘܪܐ ܡܢ ܣܡܠܐ. ܕܐܬܚ ܠܗܘ ܐܚܪܢܐ ܦܥܘܐ ܕܒܝܬ. ܐܝܬܠܝ ܨܕܐ ܒܨܪ ܬܠܬܐ، ܐܘܐ ܝܡܝܢܐ ܝܠܗ. ܪܡܙܐ ܗܘܠܗ، ܐܘܐ ܩܪܚ ܠܗ ܪܒܥܐ ܘܫܒܥܐ، ܐܘܐ ܣܡܠܐ. ܕܐܟܝ ܨܕܐ ܥܒܕܢܐ ܒܚܘܕܐ ܕܝܗ ܓܘ ܨܘܒܐ ܕܝܡܝܢܐ؟ ܠܙܡ ܦܪܩܢ ܡܢ ܓܠܘܙܐ ܬܠܬܐ ܐܘ ܒܨܪ ܬܠܬܐ. ܐܢ ܗܘܐ ܒܝܢ ܡܫܚܠܦܢܐ ܘܡܢܝܢܐ ܓܘ ܚܕ ܨܘܒܐ ܕܦܪܫܢܬܐ ܒܨܪ، ܐܬ ܡܘ ܡܦܠܚܬ؟ ܗܦܟܐ ܕܝܗ ܝܬܝܪ. ܝܬܝܪ ܡܢ ܕܐܢܝ ܒܬ ܦܪܩܬ؟ ܡܢ ܬܠܬܐ، ܬܠܬ ܨܕܐ ܦܝܫܐ ܒܚܘܕܐ ܓܘ ܝܡܝܢܐ. ܐܝܕܢ ܝܬܝܪ ܬܠܬܐ. ܡܘܙܝܕ ܠܝ ܬܠܬܐ ܓܘ ܨܘܒܐ ܕܝܡܝܢܐ، ܐܘܦ ܓܘ ܨܘܒܐ ܕܣܡܠܐ ܡܙܝܕܢ ܬܠܬܐ. ܨܕܐ ܒܨܠܝܐ، ܚܕ ܓܠܘܙܐ، ܚܕ ܣܝܘܡܐ، ܡܢܝܢܐ ܝܬܒ، ܣܝܦܪ، ܟܘܢܫܐ ܕܝܗܝ، ܪܒܥܐ ܘܫܒܥܐ ܒܨܠܝܐ. ܕܐܬܚ ܠܐܟܐ ܐܝܬܠܢ ܡܥܝܪܢܘܬܐ ܫܩܝܠܐ ܝܠܗ ܓܘ صفوف ܐܚܪ̈ܢܐ. ܐܢ ܗܘܐ ܚܕ ܡܢܝܢܐ ܓܠܘܙܐ ܘܐܚܪܢܐ ܣܝܘܡܐ، ܫܩܠܢ ܝܕܥܐ ܕܗܘ ܓܘܪܐ، طبعا ܟܘܢܫܐ ܝܠܗ، ܫܩܠܢ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ. ܐܝܢܝ ܝܠܗ ܗܘ ܓܘܪܐ؟ ܐܫܬܐ. ܫܩܠܢ ܝܕܥܐ ܕܝܗ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ. ܐܫܬܐ ܒܨܪ ܬܠܬܐ، ܬܠܬܐ. ܐܝܕܢ ܫܘܝܘܬܐ ܕܨܕܐ، ܐܝܢܝ ܡܢܝܢܐ ܝܠܗ؟ ܝܠܗ ܒܘܫ ܓܘܪܐ ܐܘ ܫܒܥܐ ܓܠܘܙܐ ܬܠܬܐ. ܝܥܢܝ ܫܘܦ ܕܨܕܐ ܡܨܢ ܡܬܢ ܓܠܘܙܐ ܬܠܬܐ؟ ܗܐ، ܠܐܢ ܐܝܬܠܝ ܫܒܥܐ ܠܐܟܐ. ܝܥܢܝ ܨܕܐ ܒܪܝܐ ܫܘܝܐ ܓܠܘܙܐ ܬܠܬܐ. ܕܐܬܚ ܡܛܦܣܢܚ ܠܗ ܐܢܐ ܟܢܘܫܬܐ ܫܪܝܐ ܥܠ ܚܛܐ ܕܡܢܝܢ̈ܐ، ܒܦܠܓܐ ܡܬܬ ܓܠܘܙܐ ܬܠܬܐ، ܐܝ ܓܘܬܐ ܒܘܫ ܓܘܪܐ. ܒܘܫ ܓܘܪܐ ܡܢ ܓܠܘܙܐ ܬܠܬܐ، ܐܝܬܠܘܟ ܓܠܘܙܐ ܬܪܝ، ܓܠܘܙܐ ܚܕ، ܣܝܦܪ، ܚܕ ܣܝܘܡܐ. ܐܝ ܓܘܬܐ ܕܣܝܘܡܐ ܦܝܫܐ ܒܘܫ ܓܘܪܬܐ. ܠܐ ܓܠܘܙܐ ܒܘܫ ܙܥܘܪܬܐ، ܓܘ ܡܢܝܢܐ ܓܠܘܙܐ، ܟܡܐ ܕܗܘܐ ܡܢܝܢܐ ܓܘܪܐ ܒܘܫ ܙܥܘܪܐ ܝܠܗ. ܕܐܬܚ ܕܥܒܕܚ ܚܘܕܪܐ ܒܘܫ ܓܠܘܙܐ ܬܠܬܐ. ܡܠܝܢܐ ܚܘܕܪܐ ܕܝܝ؟ ܗܐ، ܕܡܘ ܠܐ ܝܢ ܐܝܬܠܝ ܫܒܥܐ ܠܐܟܐ، ܗܪ ܐܝܬ ܫܒܥܐ ܡܠܬ ܠܗ ܚܘܕܪܐ. ܝܥܢܝ ܡܘ ܡܠܬ ܠܗ ܚܘܕܪܐ؟ ܝܥܢܝ ܫܘܦ ܕܨܕܐ ܐܟܐ ܡܨܬ ܡܬܬ ܓܠܘܙܐ ܬܠܬܐ. ܓܠܘܙܐ ܬܠܬܐ، ܓܠܘܙܐ ܬܠܬܐ، ܬܪܝ ܡܢܝܢ̈ܐ ܓܠܘܙܐ، ܫܩܠܚ ܓܠܘܙܐ ܟܢܫ ܓܠܘܙܐ ܐܫܬܐ. ܓܠܘܙܐ ܐܫܬܐ، ܫܒܥܐ ܝܠܗ ܓܠܘܙܐ ܐܫܬܐ، ܫܒܩܐ ܦܪܫܢܬܐ ܗܘܝܐ ܬܪܝܨܬܐ. ܙܐ، ܨܕܐ ܒܘܫ ܓܘܪܬܐ ܡܢ ܓܠܘܙܐ ܬܠܬܐ، ܠܐ ܝܢܝ ܓܘܬܐ ܕܐܙܚ. ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ ܬܠܬܐ، ܠܐ ܝܡܝܢܐ ܝܢ ܠܐ ܣܡܠܐ؟ ܠܐ ܝܡܝܢܐ ܒܘܫ ܓܘܪܐ. ܦܐ ܐܢܐ ܝܠܗ ܟܢܘܫܬܐ ܕܫܪܝܐ. ܝܥܢܝ ܫܘܦ ܕܨܕܐ ܓܘ ܦܪܫܢܬܐ ܡܨܝ ܡܬܢ ܓܠܘܙܐ ܬܠܬܐ، ܡܨܝ ܡܬܢ ܓܠܘܙܐ ܬܪܝ، ܓܠܘܙܐ ܬܪܝ ܘܓܠܘܙܐ ܬܠܬܐ، ܬܪܘܝ ܓܠܘܙܐ، ܫܩܠܢ ܓܠܘܙܐ ܟܢܫ ܡܢܝܢܐ، ܦܠܛܐ ܓܠܘܙܐ ܚܡܫܐ ܒܘܫ ܓܘܪܬܐ ܝܠܗ ܡܢ ܓܠܘܙܐ ܐܫܬܐ؟ ܗܐ. ܗܪ ܗܕܟ ܓܠܘܙܐ ܚܕ ܘܓܠܘܙܐ ܬܠܬܐ ܦܠܛܐ ܓܠܘܙܐ ܐܪܒܥܐ ܒܘܫ ܓܘܪܬܐ ܝܠܗ ܡܢ ܓܠܘܙܐ ܐܫܬܐ؟ ܗܐ. ܣܝܦܪ، ܣܝܦܪ ܒܨܪ ܬܠܬܐ، ܓܠܘܙܐ ܬܠܬܐ ܒܘܫ ܓܘܪܬܐ ܝܠܗ ܡܢ ܓܠܘܙܐ ܐܫܬܐ؟ ܗܐ. ܓܘ ܡܢܝܢܐ ܓܠܘܙܐ ܟܡܐ ܕܗܘܐ ܡܢܝܢܐ ܓܘܪܐ ܒܘܫ ܙܥܘܪܐ ܝܠܗ. ܦܐ ܐܢܐ ܝܠܗ ܐܢ ܡܢܝܢ̈ܐ ܕܡܨܚ ܡܬܚ ܠܗ ܫܘܦ ܕܨܕܐ ܓܘ ܕܗܝ ܦܪܫܢܬܐ، ܫܒܩܐ ܦܪܫܢܬܐ ܗܘܝܐ ܬܪܝܨܬܐ. ܐܝܕܢ ܐܢ ܗܘܐ ܒܝܢ ܡܢܝܢܐ ܡܫܚܠܦܢܐ ܝܬܝܪ ܡܦܠܚܬ ܒܨܪ، ܗܘ ܡܢܝܢܐ ܬܪܘܝ ܨܘܒܐ ܕܦܪܫܢܬܐ. ܐܢ ܗܘܐ ܒܝܢ ܡܫܚܠܦܢܐ ܘܡܢܝܢܐ ܒܨܪ ܡܦܠܚܬ ܝܬܝܪ. ܦܐ ܐܝܐ ܝܠܗ ܫܪܝܬܐ ܕܦܪܫܢܬܐ ܒܟܘܢܫܐ ܘܒܘܨܪܐ. ܫܩܠܚ ܕܘܪܫܐ ܐܠܗ. ܐܝܬܠܢ ܕܘܪܫܐ. ܡܨܚ ܛܘܦܣܐ ܟܬܒܚ ܠܗ ܗܪ ܗܘ ܟܬܝܒܐ ܕܘܪܫܐ، ܚܕ، ܐܪܒܥܐ. ܫܘܐܠܐ ܩܕܡܝܐ، ܐܝܬܠܢ ܐܘܐ ܦܪܬ، 24، ܐܝܬܠܢ ܒܠܚܕܢܐ، ܫܩܠܚ ܫܘܐܠܐ ܕܬܠܬܐ ܡܢܗ. ܘܗܪ ܗܕܟ ܫܘܐܠܐ ܕ22 ܝܠܗ 2.5 ܪܒ ܡܢ ܛܝܬ ܒܨܪ 0.8. ܘܐܝܬܠܢ ܫܘܐܠܐ ܕ24، ܢܘܢ ܝܬܪ ܚܕ ܥܠ ܐܪܒܥܐ ܙܥܘܪ ܐܘ ܫܘܐ ܬܠܬܐ ܥܠ ܐܪܒܥܐ. ܒܐܬܚ ܠܐܟܐ، طبعا ܠܐ ܝܠܗ ܗܘܝܐ ܣܡܟܬ ܐܗܐ ܩܕܡܝܬܐ ܣܚܐ ܩܕܡܝܐ، ܒܪܝܐ ܗܘܝܐ ܣܚܐ ܬܪܝܢܐ. ܕܝܐ ܡܢ ܕܐܢܝ ܦܪܩܚ، ܣܡܟܬ ܠܐ ܕܦܝܫܐ ܒܚܘܕܐ ܡܢ ܩܠܘܙܐ ܚܡܫܐ. ܠܐ ܚܙܬ ܐܟܐ ܝܬܪ ܕܐܡܪܬ ܡܒܨܪܢ. ܠܐ. ܐܘܐ ܐܢ ܡܘܒܨܪܘܟ ܦܝܫܐ ܩܠܘܙܐ ܚܡܫܐ، ܩܠܘܙܐ ܚܡܫܐ ܦܝܫܐ ܩܠܘܙܐ 10. ܠܐ ܦܪܩ ܠܢ ܡܢ ܩܠܘܙܐ ܚܡܫܐ. ܕܐܬܐ ܕܐܝܐ ܐܢ ܒܥܝܚ ܡܩܠܦܚ ܠܗ، ܦܝܫܐ ܣܡܟܬ ܒܨܪ ܚܡܫܐ. ܐܢ ܥܒܕܚ ܠܗ ܣܚܐ ܩܕܡܝܐ ܣܡܟܬ، ܦܝܫܐ ܣܡܟܬ ܒܨܪ ܚܡܫܐ، لأن ܟܠ ܡܢܝܢܐ ܝܕܥ ܕܝܗ ܐܝܟܐ ܝܗܘܐ ܩܕܡ ܡܢܗ. ܦܐ ܐܝܐ ܒܨܪ ܝܠܗ، ܩܠܘܙܐ ܝܠܗ ܚܡܫܐ، ܕܐܟܝ ܦܪܩܬ ܡܢܗ ܕܝ ܥܒܕܬ ܠܗ ܣܝܦܪ، ܡܙܝܕܬ ܚܡܫܐ. ܐܬܝ ܠܐ ܚܙܐ ܐܟܐ ܝܬܪ ܕܐܡܪܬ ܡܒܨܪܢ، ܠܐ. ܡܘܙܝܕ ܠܝ ܚܡܫܐ ܓܘ ܝܡܝܢܐ، ܐܦ ܓܘ ܣܡܠܐ ܡܙܝܕܢ ܚܡܫܐ. ܬܪܝ ܡܢܝܢ̈ܐ، نفس ܡܢܝܢܐ ܝܠܗ، ܒܣ ܚܕ ܣܝܘܡܐ ܚܕ ܩܠܘܙܐ، ܡܘ ܦܝܫܝ؟ ܣܝܦܪ، ܦܪܩ ܠܢ ܡܢܗ. ܣܝܘܡܐ ܣܡܟܬ. ܐܝܬ ܚܕ ܡܢܕܝ ܩܕܡ ܡܢܗ ܕܝܠܗ، ܦܐ ܡܨܬ ܫܩܠܬ ܠܗ ܣܝܘܡܐ ܐܘ ܝܬܪ. ܙܥܘܪ ܐܘ ܫܘܐ. ܚܕ ܡܢܝܢܐ ܩܠܘܙܐ ܘܐܚܪܢܐ ܣܝܘܡܐ، ܫܩܠܚ ܝܕܥܬ ܐܢ ܗܘܝ ܬܪܝ ܡܢܝܢ̈ܐ، ܚܕ ܩܠܘܙܐ ܚܕ ܣܝܘܡܐ، ܫܩܠܢ ܝܕܥܬ ܡܢܝܢܐ ܪܒܐ. ܐܝܢܝ ܝܠܗ ܗܘ ܪܒܐ؟ 20، ܫܩܠܢ ܩܠܘܙܐ. ܗܘ ܓܘܪܐ، ܗܘ ܪܒܐ، ܡܒܨܪܢܗ ܡܢ ܕܗܘ ܙܥܘܪܐ. 20 ܒܨܪ ܚܡܫܐ، 15. ܒܣ ܐܢ ܗܘܝ ܬܪܝ ܡܢܝܢ̈ܐ ܩܠܘܙܐ، ܫܩܠܬ ܩܠܘܙܐ، ܓܡܥܬ ܡܢܝܢ̈ܐ. ܐܢ ܗܘܝ ܬܪܝ ܡܢܝܢ̈ܐ ܣܝܘܡܐ، ܫܩܠܬ ܣܝܘܡܐ، ܓܡܥܬ ܡܢܝܢ̈ܐ. ܐܢܐ ܩܢܘܢ̈ܐ ܫܩܝܠܐ ܝܠܗ ܓܘ ܣܕܪܐ ܐܚܪܢܐ. ܕܐܬܚ ܛܦܣܢܚ ܠܗ ܥܠ ܚܛܐ ܕܡܢܝܢ̈ܐ ܟܢܘܫ ܫܪܝܬܐ، ܝܥܢܝ ܐܝܢܝ ܡܢܝܢ̈ܐ ܡܨܚ ܡܬܚ ܠܗ ܫܘܦܐ ܣܡܟܬ ܫܒܩܐ ܡܬܦܪܫܢܬܐ ܗܘܝܐ ܬܪܝܨܬܐ، ܫܩܠܚ ܒܦܠܓܐ ܩܠܘܙܐ 15، ܒܘܫ ܓܘܪܐ ܡܢܗ ܕܝܠܗ ܝܡܝܢܐ ܩܠܘܙܐ 14، ܩܠܘܙܐ 13، ܒܘܫ ܙܥܘܪܐ ܩܠܘܙܐ 16، ܩܠܘܙܐ 17. ܡܬܢ ܚܘܕܪܐ ܒܘܫ ܩܠܘܙܐ 15، ܡܠܝܢܐ ܚܘܕܪܐ ܕܝܗ ܗܐ، ܣܒܒ ܐܝܬܠܝ ܐܟܐ ܫܘܐ. ܣܡܟܬ ܒܘܫ ܙܥܘܪܬܐ ܡܢ ܩܠܘܙܐ 15، ܠܐ ܝܢܝ ܓܘܬܐ ܒܐܙܚ ܒܘܫ ܙܥܘܪܐ، ܠܣܡܠܐ، ܠܩܠܘܙܐ، ܦܐ ܐܢܐ ܝܠܗ ܟܢܘܫ ܫܪܝܐ. ܝܥܢܝ ܫܘܦܐ ܣܡܟܬ ܡܨܬ ܡܬܬ ܩܠܘܙܐ 15، ܩܠܘܙܐ 16، ܩܠܘܙܐ 17، 18 ܩܠܘܙܐ، ܘܠܐ ܫܠܡܐ. ܕܐܬܚ ܠܫܘܐܠܐ ܐܚܪܢܐ، 2.5 ܪܒܝ ܝܠܗ ܡܢ ܛܝܬ ܒܨܪ 0.8. ܐܟܐ ܓܢܝܙܐ ܕܝܢ ܓܘ ܕܐܢܝ ܨܘܒܐ ܝܠܗ ܕܣܡܠܐ. ܡܨܬ ܡܘ ܥܒܕܬ؟ ܦܪܫܢܬܐ ܡܙܘܪܬ ܠܗ. ܝܥܢܝ ܝܡܝܢܐ ܢܒܠܬ ܠܗ ܣܡܠܐ، ܣܡܠܐ ܢܒܠܬ ܠܗ ܝܡܝܢܐ، ܐܘ ܗܪ ܒܫܘܦܐ ܕܝܗ ܡܨܬ ܫܪܬ ܠܗ. ܐܝܐ ܟܠܝܬܐ ܝܠܗ ܒܟܝܦܘܟܘܢ. ܐܢ ܒܥܝܚ ܡܙܘܪܚ ܠܗ، ܦܝܫܐ ܛܝܬ ܒܨܪ 0.8 ܙܥܘܪ ܡܢ 2.5. ܠܐ ܐܡܪܬ ܪܡܙܐ ܡܫܘܚܠܦ ܠܗ. ܠܐ ܝܠܗ ܡܫܘܚܠܦܐ ܪܡܙܐ. ܬܠܐ ܕܐܝܟܐ ܪܡܙܐ ܦܬܝܚܐ ܗܕܟܐ؟ ܬܠܐ 2.5. ܐܦ ܐܟܐ ܩܐ ܕܐܢܝ ܝܠܗ ܦܬܝܚܐ؟ ܩܐ 2.5. ܦܐ ܠܐ ܝܠܗ ܡܫܘܚܠܦܐ ܪܡܙܐ ܠܐܟܐ. ܕܐܝܟ؟ ܛܝܬ ܩܕ ܦܝܫܐ ܒܚܘܕܐ لازم ܦܪܩܐ ܡܢ 0.8. ܡܘ ܐܝܬ ܒܝܢ ܛܝܬ ܘ0.8؟ ܒܨܪ. ܡܙܝܕܢ 0.8 ܓܘ ܝܡܝܢܐ، ܡܙܝܕܢ 0.8 ܓܘ ܣܡܠܐ. ܛܝܬ ܒܨܠܝܐ، 0.8، 0.8. ܚܕ ܓܠܘܙܐ، ܚܕ ܣܝܘܡܐ، رأساً ܡܘ ܦܝܫܐ؟ ܦܝܫܐ ܣܝܦܪ. ܡܨܠܢ ܪܡܙܐ ܕܙܥܘܪ. ܓܘ ܟܘܢܫܐ ܕܡܢܝܢ̈ܐ ܥܣܪܝܐ، ܡܢܝܢܐ ܕܩܕܡ ܦܪܘܫܐ، ܪܩܝܡܐ ܕܩܕܡ ܦܪܘܫܐ لازم ܗܘܝ ܫܘܝܐ. ܐܢ ܐܝܬܠܝ ܚܕ ܪܩܡܐ ܠܐܟܐ لازم ܐܦ ܐܟܐ ܚܕ ܪܩܡܐ ܗܘܐ ܠܗ ܩܕܡ ܦܪܘܫܐ. ܒܣ ܐܢ ܗܘܐ ܗܘܐ ܐܟܐ ܬܪܝ ܐܟܐ ܚܕ، ܡܘ ܡܙܝܕܚ ܗܘܐ؟ ܣܝܦܪܐ. لازم ܗܘܝ ܫܘܝܐ ܡܢܝܢܐ ܕܪܩܝܡܐ ܩܕܡ ܦܪܘܫܐ، ܒܣ ܩܕܡ ܦܪܘܫܐ. ܦܐ ܐܟܐ ܚܕ ܒܚܕ ܝܠܗ، ܦܐ رأساً ܓܡܥܚ. ܚܡܫܐ ܝܬܪ ܬܡܢܝܐ، 13، ܚܕ ܒܐܝܕܐ ܡܛܐ ܠܝ ܦܪܘܫܐ، ܒܨܠܐ، ܚܕ ܝܬܪ ܬܪܝ ܬܠܬܐ ܘܣܝܦܪ ܬܠܬܐ. 3.3. ܕܐܬܚ ܡܛܦܣܢܚ ܠܗ ܥܠ ܚܛܐ ܕܡܢܝܢ̈ܐ، ܟܢܘܫܬܐ ܫܪܝܐ ܕܝܢܝ. 3.3 ܢܦܠܐ ܒܝܢ ܬܠܬܐ ܘܐܪܒܥܐ. فإذن ܐܟܐ مثلاً ܬܠܬܐ، ܐܟܐ ܐܝܬܠܝ ܐܪܒܥܐ، ܚܡܫܐ، ܐܫܬܐ، ܣܝܘܡܐ، ܘܐܟܐ ܬܪܝ، ܚܕ، ܣܝܦܪ، ܓܠܘܙܐ ܚܕ، ܓܠܘܙܐ. 3.3، ܟܡܐ ܚܕܝܘ̈ܬܐ ܙܥܘܪ̈ܐ ܐܝܬ ܒܝܢ ܬܠܬܐ ܘܐܪܒܥܐ ܓܘ ܥܣܪܝܐ؟ ܐܝܬ ܬܫܥܐ ܚܕܝܘ̈ܬܐ ܙܥܘܪ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܐܘܐ ܩܕܡܝܐ 3.1، 3.2، 3.3. ܥܒܕܢ ܚܘܕܪܐ ܒܪܝܫܐ ܕܝܗ، ܡܠܝܢܐ ܠܐ، ܣܒܒ ܠܝܬ ܠܝ ܫܘܐ. ܛܝܬ ܒܘܫ ܙܥܘܪܬܐ ܝܠܗ ܡܢ 3.3، ܒܘܫ ܙܥܘܪܐ ܝܠܗ، ܝܥܢܝ ܓܘܬܐ ܕܐܙܚ ܠܣܡܠ. ܦܐ ܐܝܐ ܝܠܗ ܟܢܘܫܬܐ ܕܫܪܝܐ. واضح؟ ܕܐܬܚ ܠܗܝ ܐܚܪܬܐ، ܐܟܐ ܐܝܬܠܢܝ ܬܘܪ̈ܐ. ܢܘܢ ܓܪܓ ܦܝܫܐ ܒܚܘܕܐ، ܐܘܐ ܝܡܝܢܐ ܝܠܗ، ܐܘܐ ܣܡܠܐ ܝܠܗ، ܐܘܐ ܪܡܙܐ ܦܪܫ ܒܝܢܝܗܝ. ܕܢܘܢ ܦܝܫܐ ܒܚܘܕܐ ܠܙܡ ܦܪܩܢ ܡܢ 1.4. ܕܐܟܝ ܦܪܩܢ ܡܢܗ ܕܝܗ؟ ܐܝܬܠܝ ܝܬܝܪ ܝܠܗ، ܡܒܨܪܢ 1.4. ܬܘܪܐ ܝܠܗ، ܠܐ ܡܨܢ ܡܒܨܪܢ ܒܨܘܪܬܐ ܥܡܘܕܝܬܐ، ܦܐ ܥܒܕܢ ܡܒܨܪܬܐ ܒܨܘܪܬܐ ܐܘܦܩܝܬܐ. ܐܝܕܢ ܢܘܢ ܝܬܝܪ 1 ܥܠ 4 ܦܚܠܬܐ، ܒܨܪ 1 ܥܠ 4، ܙܥܘܪ ܐܘ ܫܘܐ 3 ܥܠ 4 ܒܨܠܝܐ. ܡܘܒܨܪܝ 1 ܥܠ 4 ܡܢ ܨܘܒܐ ܕܝܡܝܢܐ، ܡܒܨܪܢ نفس المندي ܡܢ ܨܘܒܐ ܕܣܡܠܐ، ܡܒܨܪܢ 1 ܥܠ 4. ܢܘܢ ܒܨܠܝܐ، 1 ܥܠ 4، 1 ܥܠ 4. ܚܕ ܣܝܘܡܐ ܝܠܗ، ܚܕ ܓܠܘܙܐ ܝܠܗ. رأساً ܡܘܦܠܛܝ ܣܝܦܪ. ܙܥܘܪ ܐܘ ܫܘܐ ܒܨܠܝܐ. ܬܚܬܝܐ ܡܚܘܝܕܐ ܝܠܗ، ܓܘ ܐܡܪܢ ܓܘ ܒܘܨܪܐ ܟܘܢܫܐ ܬܘܪܐ ܓܪܓ ܬܚܬܝܐ ܗܘܐ ܡܚܘܝܕܐ. ܡܚܘܝܕܐ ܝܠܗ، ܚܡܚ ܠܗ ܬܚܬܝܐ، ܥܠܝܐ ܒܨܪ ܥܠܝܐ، ܬܠܬܐ ܒܨܪ ܚܕ، ܬܪܝ. ܐܝܬܠܢ ܩܕܡܬܐ ܒܝܢ ܥܠܝܐ ܘܬܚܬܝܐ، ܥܠ ܬܪܝ، ܚܕ، ܥܠ ܬܪܝ، ܬܪܝ. ܐܝܕܢ ܢܘܢ ܒܘܫ ܙܥܘܪܬܐ ܐܘ ܫܘܐ ܝܠܗ 1 ܥܠ 2. 1 ܥܠ 2 ܝܥܢܝ ܦܠܓܐ ܒܝܢ ܕܐܢܝ ܡܢܝܢ̈ܐ ܢܦܠܐ، ܚܪܬܐ ܕܐܟܐ ܡܢܝܢܐ ܬܪܝܨܐ ܟܡܐ ܝܠܗ؟ ܠܝܬܠܢ. ܐܝܕܢ ܟܡܐ ܝܠܗ؟ ܣܝܦܪ ܝܠܗ. ܣܝܦܪ ܘ1 ܥܠ 2 ܢܦܠ ܒܝܢ ܣܝܦܪ ܘܚܕ. طبعاً ܣܝܘܡܐ ܝܠܗ ܐܘܐ ܡܢܝܢܐ، ܠܐ ܐܡܪܬ ܒܝܢ ܣܝܦܪ ܘܓܠܘܙܐ ܚܕ، ܠܐ. ܣܝܘܡܐ ܝܠܗ، ܐܝܕܢ ܢܦܠ ܒܝܢ ܣܝܦܪ ܘܚܕ ܣܝܘܡܐ. ܐܢ ܗܘܐ ܗܘܐ ܓܠܘܙܐ ܢܦܠ ܗܘܐ ܒܝܢ ܣܝܦܪ ܘܓܠܘܙܐ ܚܕ. ܚܫܒܢ واضح ܝܠܗ. ܐܝܐ ܣܝܦܪ، ܐܝܐ ܚܕ ܣܝܘܡܐ، ܬܪܝ ܣܝܘܡܐ، ܐܟܐ ܠܐ ܓܘܬܐ ܐܚܪܬܐ ܐܝܬܠܟ ܓܠܘܙܐ ܚܕ، ܓܠܘܙܐ ܬܪܝ، ܓܘܬܐ ܕܓܠܘܙܐ، ܐܝܟܐ ܢܦܠܐ ܦܠܓܐ؟ ܒܝܢ ܣܝܦܪ ܘܚܕ ܒܦܠܓܐ. ܗܐ، ܐܝܐ ܝܠܗ. ܒܝܢ ܣܝܦܪ ܘܚܕ ܣܝܘܡܐ. ܡܬܚ ܚܘܕܪܐ ܒܪܝܫܐ، ܡܠܚ ܠܗ ܚܘܕܪܐ ܕܝܢܝ ܗܐ، ܝܥܢܝ ܫܘܦܐ ܕܢܘܢ ܒܪܝܐ ܗܘܝܐ ܦܠܓܐ، ܙܥܪ ܡܢ ܦܠܓܐ، ܕܐܙܚ ܠܓܘܬܐ ܕܣܡܠܐ. ܦܐ ܐܝܐ ܝܠܗ ܟܢܘܫܬܐ ܕܫܪܝܐ ܕܠܐ ܕܐܢܐ ܦܪܫܢܝܬܐ. ܐܡܪܢܝ ܦܪܫܢܝܬܐ ܝܠܗ ܡܐܟ ܬܘܩܠܝܬܐ، ܦܪܫܚ ܠܗ ܓܢܝܙܐ ܓܘ ܚܕ ܨܘܒܐ ܕܦܪܫܢܬܐ، ܐܢ ܗܘܐ ܒܝܢ ܡܫܚܠܦܢܐ ܘܡܢܝܢܐ ܒܨܪ، ܕܐܬܬ ܡܙܝܕܬ ܗܘ ܡܢܝܢܐ ܓܘ ܬܪܘܝ ܨܘܒ̈ܐ، ܐܢ ܗܘܐ ܒܝܢ ܡܢܝܢܐ ܘܡܫܚܠܦܢܐ ܝܬܝܪ، ܡܒܨܪܬ ܡܢ ܬܪܘܝ ܨܘܒ̈ܐ ܗܘ ܡܢܝܢܐ ܕܒܥܝܬ ܦܪܩܬ ܡܢܗ ܕܝܗ ܩܕ ܦܐܫ ܓܢܝܙܐ ܚܘܕܐ. ܐܢ ܗܘܝܐ ܓܢܝܙܐ ܓܘ ܨܘܒܐ ܕܣܡܠܐ، ܡܨܬ ܡܙܘܪܬ ܠܗ ܬܘܩܠܬܐ ܐܘ ܡܨܬ ܫܪܬ ܠܗ ܗܪ ܗܕܟܐ. ܒܣ ܪܡܙܐ ܠܐ ܡܫܚܠܦ ܙܝܩ، ܦܘܡܐ ܩܐ ܕܐܢܝ ܦܬܝܚܐ ܗܪ ܩܐ ܕܗܘ ܗܘܐ ܦܬܝܚܐ ܕܪܡܙܐ. ܐܟܐ ܠܐ ܚܙܬ ܣܡܟܬ ܣܝܘܡܬܐ ܝܠܗ ܕܐܡܪܬ ܡܒܨܪܢ ܒܝܢ ܓܠܘܙܐ ܚܡܫܐ ܘܣܡܟܬ، ܠܐ، ܚܪܬܐ ܒܝܕܥܬ ܚܡܫܐ. ܐܢ ܝܠܗ ܒܨܪ ܡܙܝܕܬ، ܐܢ ܝܠܗ ܝܬܝܪ ܡܒܨܪܬ. ܦܐ ܐܝܐ ܝܠܗ ܫܪܝܬܐ ܕܦܪܫܢܝܬܐ. طبعاً ܐܢܐ ܦܪܫܢܝܬܐ ܦܫܝܛܐ ܝܠܗ. ܗܘܝܬܘܢ ܒܣܝܡ̈ܐ ܪܒܐ.